ພວກເຮົາຈະສຶກສາກ່ຽວກັບລັກສະນະການໃຫ້ທານດ້ວຍສັດທາ ແລະກໍການໃຫ້ທານແບບມີປັນຍາ ມີລັກສະນະ ມີຄວາມແຕກຕ່າງກັນຄືແນວໃດນະ. ເຮົາຕ້ອງມາທຳຄວາມເຂົ້າໃຈປະເດັນຫຼັກ ແລ້ວກໍປະເດັນສຳຄັນກ່ອນ ແລ້ວວ່າການໃຫ້ທານດ້ວຍສັດທາເນາະ ວ່າເປັນແນວໃດ. ຄຳວ່າການໃຫ້ທານດ້ວຍສັດທາເນາະ ການໃຫ້ທານດ້ວຍສັດທາກໍຄືການໃຫ້ແບບໄວ້ວາງໃຈ ຫຼືການໃຫ້ແບບມີຄວາມເຫຼື້ອມໃສນະ ສັດທາ ບໍ່ວ່າຈະເປັນສັດທາໃນພະລັດຕະນະໄຕ ມີຄວາມເຊື່ອໃນກຳ ແລະກັບຜົນຂອງກຳເປັນຕົ້ນ. ນີ້ຄືເອີ້ນວ່າການໃຫ້ແບບມີສັດທາ. ເນັ້ນເຈດຕະນາຄືຄວາມເຊື່ອ ແລະກໍຄວາມສັດທາເປັນຫຼັກ. ເຊິ່ງການສັດທານີ້ກໍຈະແຍກອອກເປັນສອງລັກສະນະເນາະ ເປັນການສັດທາໃນບຸກຄົນ ກັບສັດທາໃນພະລັດຕະນະໄຕ. ເຊິ່ງໂຕນີ້ຕ້ອງແຍກໃຫ້ອອກເດີ້. ການໃຫ້ສັດທາໃນບຸກຄົນກໍຄືສັດທາໃນຄູບາອາຈານ, ກຸ່ມຄະນະ, ເຫຼົ່າ, ພວກ, ຈຸ, ໝວດໝູ່, ຮູບແບບ, ພິທີກຳນະ ສິ່ງທີ່ເຄີຍກະທຳກັນມາ, ການບູຊາຍັນອີ່ຫຍັງຕ່າງກໍແລ້ວແຕ່. ເຊິ່ງສິ່ງເຫຼົ່ານີ້ນີ້ເອີ້ນວ່າເປັນການບວງສວງເທບພະເຈົ້າອີ່ຫຍັງຕ່າງໆກໍແລ້ວແຕ່, ເປັນການໃຫ້ແບບສັດທາໃນບຸກຄົນເປັນທີ່ຕັ້ງ. ບໍ່ວ່າຈະເປັນການໃຫ້ທານໃນພະເຈົ້າ, ພະອິນ, ພະພົມນະ, ບວງສວງ, ເຮັດອັນໃດອັນໜຶ່ງກໍແລ້ວແຕ່ເນາະ, ບູຊາລາຫູຫຍັງຕ່າງໆກໍແລ້ວແຕ່ ແບບເຈາະຈົງ, ມີຄວາມສັດທາໄດ້ຈຶ່ງຄ່ອຍໄປ, ມີຄວາມເຫຼື້ອມໃສກໍເລີຍໃຫ້ແບບເຈາະຈົງ. ບາງອົງບາງທ່ານສັດທາໃນພະພິຄະເນດກໍບູຊາພະພິຄະເນດ. ບາງຕົນບາງທ່ານສັດທາໃນເຈົ້າແມ່ກວນອິມ ກໍໄປເຄົາລົບກາບໄຫວ້ເຈົ້າແມ່ກວນອິມ, ເອີ້ນວ່າໃຫ້ແບບສັດທາ. ແຕ່ວ່ານີ້ແຫຼະຄືສັດທາມີຢູ່ສອງລັກສະນະ, ຈຶ່ງຢາກໃຫ້ແຍກໄວ້. ສັດທາໃນຕົວບຸກຄົນເປັນທີ່ຕັ້ງ ກັບສັດທາໃນພະລັດຕະນະໄຕ. ເຊິ່ງສັດທາໃນພະລັດຕະນະໄຕນີ້ຈະຕ້ອງປະກອບດ້ວຍປັນຍາສະເໝີ. ຕ້ອງມີປັນຍາຈຶ່ງຄູ່ໄປດ້ວຍ. ຕ້ອງຮູ້ເຫດຮູ້ຜົນນະ, ຮູ້ຄຸນຮູ້ໂທດ, ຮູ້ເຈດຕະນາຢ່າງຊັດເຈນເນາະ. ທີນີ້ການໃຫ້ທານແບບມີປັນຍາ ກໍຄືໃຫ້ດ້ວຍຄວາມເຂົ້າໃຈ, ບໍ່ແມ່ນໃຫ້ດ້ວຍຄວາມເຊື່ອຢ່າງດຽວເດ້. ໃຫ້ດ້ວຍຄວາມເຂົ້າໃຈ ຢ່າງຄົນທີ່ຮູ້ຈິງ, ເຫັນເຫດເຫັນຜົນ, ເຫັນປະໂຫຍດ ແລະ ເຫັນໂທດຂອງການຍຶດໝັ້ນຖືໝັ້ນ, ເຫັນທາດແຫ່ງຄວາມບໍ່ທ່ຽງຂອງວັດຖຸ ແລະ ມີເຈດຕະນາເນັ້ນການປູກຝັງປັນຍາເພື່ອທີ່ຈະລະຕັນຫາ. ເປັນການໃຫ້ທານເພື່ອລະກິເລດ, ເນັ້ນປູກອຸປະນິໄສໃນການເຫັນແຈ້ງແທງຕະຫຼອດ. ບຸກຄົນທີ່ໃຫ້ທານລັກສະນະເຊັ່ນນີ້ ເອີ້ນວ່າເປັນການໃຫ້ທານແບບມີປັນຍານະ, ເປັນການໃຫ້ທານແບບມີປັນຍາ ກໍຄືຈະໃຫ້ລັກສະນະເຊັ່ນນີ້ເນາະ. ທີນີ້ເນາະ ມາທຳຄວາມເຂົ້າໃຈຕໍ່. ເຮົາໄດ້ເຫັນແລ້ວວ່າການໃຫ້ແບບສັດທາກັບການໃຫ້ແບບປັນຍາເນາະ, ປັນຍາກັບສັດທາກໍມີຢູ່ສອງລັກສະນະເຊັ່ນນີ້. ນີ້ເຮົາມາຟັງທຳຄວາມເຂົ້າໃຈລັກສະນະແບບຄວາມໝາຍທີ່ເລິກເຊິ່ງຂຶ້ນໄປກວ່ານັ້ນອີກ. ຍົກຕົວຢ່າງ ການໃຫ້ດ້ວຍສັດທານີ້ ກໍຄືເກີດຈາກສັດທາແລ້ວຈຶ່ງໃຫ້ນະ, ເກີດຈາກສັດທາແລ້ວຈຶ່ງໃຫ້, ເກີດຈາກຄວາມເຊື່ອ, ເກີດຈາກຄວາມເຫຼື້ອມໃສ, ໄດ້ຍິນກຽດຕິສັບ, ໄດ້ຍິນກຽດຕິຄຸນຈັ່ງຊີ້ນະເນາະ, ໄດ້ຍິນຜູ້ນັ້ນຜູ້ນີ້ວ່າ ຢູ່ບ່ອນນັ້ນເພິ່ນມີຄຸນງາມຄວາມດີ, ມີການປະຕິບັດດີ ຈັ່ງຊີ້ ເວົ້າເລື່ອງການປະຕິບັດເດີ້ ກໍເກີດຄວາມເຫຼື້ອມໃສ ກໍຢາກຈະໄປຖວາຍທານຈັກໜຶ່ງຄັ້ງ. ອັນນີ້ເອີ້ນວ່າໃຫ້ເພາະເກີດສັດທາ, ເກີດສັດທາຈຶ່ງໃຫ້, ແຕ່ວ່າຍັງບໍ່ໄດ້ປັນຍາເທື່ອເດ້ນີ້ນະ, ເພາະວ່າແຄ່ສັດທາຊື່ໆ ຢາກໄປໃຫ້, ຢາກໄປຖວາຍ, ໄດ້ຍິນເພິ່ນວ່າ ຜູ້ນັ້ນເປັນຜູ້ປະຕິບັດດີ ປະຕິບັດຊອບ, ໄດ້ຍິນເຂົາເຈົ້າຂະໜານນາມວ່າ ເພິ່ນເປັນສາຍປະຕິບັດ ຫຼືວ່າເປັນວັດຂອງພະອະລະຫັນ ຈັ່ງຊີ້ນະເນາະ, ກໍເກີດຄວາມເຫຼື້ອມໃສ, ກໍຢາກຈະໄປຖວາຍທານ ແລ້ວກໍກັບມາກໍດີໃຈ. ແຕ່ບາງສາຍບັດນີ້ເນາະ ໄດ້ຍິນເຂົາເຈົ້າວ່າບ່ອນນັ້ນໃຫ້ໂຊກ, ບ່ອນນັ້ນໃຫ້ລາບດີໄດ໋, ອັນນັ້ນກໍໄປກໍເຊື່ອ, ເຊື່ອວ່າຈະໃຫ້ໄດ້ຜົນ, ອັນນີ້ກໍເປັນຄວາມເຊື່ອເໝືອນກັນນະ, ຢູ່ໃນກອບຂອງຄວາມເຊື່ອ, ແຕ່ວ່າອາດຈະຂາດປັນຍາໄປຫຼາຍເຕີບນະ, ໄປຫຼາຍເຕີບຢູ່ນະ, ເພາະວ່າໃຫ້ແບບມີກິເລດມຸ່ງຫວັງລາບເນາະ, ມຸ່ງຫວັງລາບເປັນຕົ້ນ. ສະນັ້ນ ຄຳວ່າໃຫ້ດ້ວຍສັດທາໃນທີ່ນີ້ເນຍເນາະ ເນັ້ນມາຢູ່ໃນພະລັດຕະນະໄຕໃຫ້ເປັນທີ່ຕັ້ງເລີຍ, ໃນຄຸນງາມຄວາມດີ ແລ້ວກໍຕ້ອງປະກອບດ້ວຍເມດຕາ, ຈຶ່ງຈັດຢູ່ໃນເກນທີ່ດີພໍສົມຄວນເນາະ. ະນັ້ນການໃຫ້ເນາະ ດ້ວຍສັດທາ ມັນຈະມີລັກສະນະໃຈປະກອບດ້ວຍຄວາມເຄົາລົບ ຄວາມເຫຼື້ອມໃສ ຫວັງຜົນບຸນ ແລ້ວກໍເຊື່ອວ່າຈະນຳໄປສູ່ອານິສົງທີ່ດີ ມີສຸກເປັນກຳໄລ ມີສຸກເປັນຜົນຕອບແທນ ໂດຍເຊື່ອກຳ ມຸ່ງໝາຍເນາະ ວ່າກຳດີນັ້ນຈະຄຸ້ມຄອງຕົວເອງ ເປັນຕົ້ນ ຈັ່ງຊີ້ນະ. ອັນນີ້ວ່າລັກສະນະການໃຫ້ແບບຢູ່ໃນກອບຂອງສັດທາເນາະ ຢູ່ໃນກອບຂອງສັດທາ. ຕົວຢ່າງກໍຄືການທີ່ບຸກຄົນບໍລິຈາກໃນການສ້າງສາລາ ເພາະເຊື່ອວ່າຈະໄດ້ບຸນຫຼາຍນະ ຫຼືບາງຄົນໃນງານນີ້ເນາະ ໃຫ້ທານໃນສົງ ເພາະຄິດວ່າການໃຫ້ທານໃນສົງນີ້ມີຜົນຫຼາຍຕາມທີ່ພຸດທະເຈົ້າສອນ ກໍໃຫ້ທານໄປ ເພາະເຊື່ອວ່າສິ່ງເຫຼົ່ານີ້ຈະເອື້ອອຳນວຍປະໂຫຍດສຸກມາໃຫ້ຕົວເອງນະ ມີຄວາມເຊື່ອເຊັ່ນນີ້ ນີ້ຄືເອີ້ນວ່າລັກສະນະການໃຫ້ແບບສັດທາ. ນີ້ເອີ້ນວ່າເຊື່ອຢ່າງຖືກຕ້ອງຕາມທີ່ພະພຸດທະເຈົ້າບອກ ເຊື່ອຕາມພະລັດຕະນະໄຕ. ຕົວຢ່າງວ່າ ໂດຍຊ່ວງນີ້ເປັນຊ່ວງກາລະທານຖວາຍກະຖິນເນາະ ບາງໝ່ອງກໍບອກວ່າໄດ້ບຸນຫຼາຍເນາະ ກໍມີຄວາມເຊື່ອແລ້ວກໍຖວາຍທານໄປ ກໍຢູ່ໃນຂອບເຂດຂອງການໃຫ້ດ້ວຍສັດທາ ແຕ່ອາດຈະບໍ່ມີປັນຍາກໍໄດ້ ແຕ່ວ່າບາງຄົນອາດຈະປະກອບດ້ວຍປັນຍາກໍໄດ້ ເຊິ່ງນີ້ກໍຈະເຫັນເປັນທີ່ແຜ່ຂະຫຍາຍຫຼາຍ ເປັນທີ່ວົງກວ້າງຫຼາຍ. ຕໍ່ມາການໃຫ້ທານດ້ວຍປັນຍາກໍຄືເກີດຈາກປັນຍາກ່ອນ ໝາຍເຖິງປັນຍານຳໜ້າ ຮູ້ເຫດຮູ້ຜົນ ຮູ້ປະມານ ຮູ້ການຮູ້ເວລາຢ່າງເໝາະສົມນະ ຄືມີຄວາມຮູ້ເຫັນຢ່າງຖືກຕ້ອງ ເອີ້ນວ່າມີຄວາມເຫັນຊອບ ເຫັນສະພາບເປັນໄປຕາມຄວາມເປັນຈິງ. ຄຳວ່າສະພາບເປັນໄປຕາມຄວາມເປັນຈິງໃນທີ່ນີ້ ອະທິບາຍດ້ວຍກົດໄຕລັກ ຄືທຸກສິ່ງທຸກຢ່າງນັ້ນລ້ວນແລ້ວແຕ່ເປັນອະນິດຈັງ ເປັນທຸກຂັງ ແລະກໍເປັນອະນັດຕາຢ່າງແທ້ຈິງ. ສະນັ້ນ ຕົວນີ້ຕ້ອງປະກອບດ້ວຍປັນຍາເດ້ນະ ປັນຍາຕ້ອງຊີ້ມາໃສ່ກົດໄຕລັກກ່ອນ ຕົວນີ້ເນາະ ສຳລັບໃນແງ່ມຸມນີ້ເນາະ. ສະນັ້ນ ເມື່ອເຂົາເຫັນແລ້ວວ່າສິ່ງທັງປວງມັນບໍ່ແນ່ນອນ ແມ່ນຊີວິດກໍບໍ່ແນ່ນອນ ແມ່ນຊັບສົມບັດກໍບໍ່ແນ່ນອນ ແມ່ນເຂົ້າຂອງເຄື່ອງໃຊ້ ບຸດພັນລະຍາຕ່າງໆ ທຸກສິ່ງທຸກຢ່າງມັນລ້ວນແລ້ວແຕ່ບໍ່ແນ່ນອນ ມັນບໍ່ທ່ຽງ ມັນເປັນທຸກ ແລ້ວມັນກໍເປັນອະນັດຕາ. ເຂົາຈຶ່ງເລີ່ມຢາກຈະໃຫ້ທານເພື່ອປູກຝັງການເຫັນດ້ວຍປັນຍາ. ສະນັ້ນ ການໃຫ້ທີ່ປະກອບດ້ວຍປັນຍານີ້ຈະມີລັກສະນະການໃຫ້ເພື່ອຝຶກຈິດ ໃຫ້ລະຄວາມຍຶດຖື ໃຫ້ລະຄວາມຍຶດຕິດ ໃຫ້ລະຄວາມຍິນດີ ມີການບົ່ມນະ ຫຼືວ່າອົບຮົມຄຸນທຳ ເອີ້ນວ່າອຸປະນິໄສ ເພື່ອກຳຈັດກິເລດ. ແລະ ກິເລດໃນທີ່ນີ້ກໍຄືກຳຈັດຄວາມຂີ້ຖີ່ ພາສາບາລີໃຊ້ຄຳສັບວ່າມັດສະລິຍະນະ ມັດສະລິຍະ ພາສາໄທເອີ້ນວ່າຄວາມຕະໜີ່ນະ ກໍຄືຄວາມຂີ້ຖີ່ນັ້ນເອງ. ໃນຄວາມຂີ້ຖີ່ນີ້ນີ້ ມັນຈະກິເລດຢູ່ຫຼາຍກ້ອນປະຈວບຢູ່ໃນກອງດຽວ. ໂລພະກໍຢູ່ໃນນີ້ ກໍຄືຄວາມຫວງແຫນ ຫວງໄວ້ມັນໂລບ ຄວາມຖືຕົວຈັ່ງຊີ້ນີ້ ຄວາມໂກດກໍຈະເກີດຈາກມັດສະລິຍະນະ. ເມື່ອເຮົາຫວງແຫນໄປເລື້ອຍໆນີ້ ເຫັນບໍ່ ຈະເກີດຫຍັງຂຶ້ນ? ມີຄົນມາຂໍດູຫຼາຍກໍເລີ່ມບໍ່ພໍໃຈ ເພາະເຮົາມີຄວາມໂລບຢາກຈະເອົາໄວ້ ມີຄວາມຫວງໄວ້ ມີຄົນມາຂໍດຸໆ ເຮົາກໍຈະເກີດອາການໂທສະ ຄືບໍ່ພໍໃຈ ໃຈຮ້າຍ ແລະ ໃນຂະນະນັ້ນກໍມີທັດສະນະຄະຕິວ່ານີ້ຄືຂອງເຮົາ ຍິນດີພໍໃຈແບບເປັນຕົວຕົນ. ສະນັ້ນ ໂລພະ ໂທສະ ໂມຫະ ຈະຄອບງຳ ຍ່ອມມີຈິດ. ສະນັ້ນ ຜູ້ໃດກໍຕາມທີ່ຍັງມີມົນທິນ ຄືຄວາມຂີ້ຖີ່ໃນໃຈ ມັກຈະກະທຳກຳທີ່ເຮັດໃຫ້ຕົວເອງຕົກຕ່ຳ ກໍຄືເຂົ້າສູ່ອະບາຍໄດ້ໂດຍງ່າຍ ໂດຍບໍ່ຍາກ. ສະນັ້ນ ລັກສະນະການໃຫ້ດ້ວຍປັນຍານີ້ ຈຶ່ງມີລັກສະນະໃຫ້ແບບຝຶກຈິດ, ບົ່ມຈິດ, ອົບຮົມຈິດ, ສ້າງອຸປະນິໄສໃຫ້ແກ່ຈິດ ເພື່ອລະນຶກເຫັນທານຄາວໃດ, ລະນຶກເຫັນການໃຫ້ຄາວໃດ, ຈະຕ້ອງລະໂລພະ ໂທສະ ໂມຫະໃຫ້ໄດ້. ດັ່ງນີ້ເປັນຕົ້ນ. ກົງກັນຂ້າມກັບລັກສະນະການໃຫ້ແບບສັດທາ. ລັກສະນະການໃຫ້ແບບສັດທານີ້ຈະໃຫ້ດ້ວຍຄວາມເຄົາລົບ, ໃຫ້ໂດຍຫວັງຜົນບຸນ, ເຊື່ອກຳ ແລະ ຜົນຂອງກຳວ່າສິ່ງນີ້ຈະມີອານິສົງມາກ ນຳຄຸ້ມຄອງມາໃຫ້ເປັນຕົ້ນ. ອັນນີ້ກໍຈະຕົງກັນຂ້າມສັກເລັກນ້ອຍ. ແຕ່ຜູ້ມີປັນຍາເຂົາກໍເຫັນແບບຜູ້ມີສັດທານັ້ນແຫຼະ, ແຕ່ເຂົາກໍເຫັນວ່າແມ່ນສິ່ງທັງປວງເຫຼົ່ານັ້ນກໍບໍ່ໄດ້ທ່ຽງເໝືອນກັນ. ສະນັ້ນ ຈະລອງຍົກຕົວຢ່າງເນາະ ກໍຄື ໃຫ້ເພາະຮູ້ວ່າໃຫ້ແລ້ວນະ ໃຈມັນຈະຄາຍຄວາມຍຶດຕິດ. ໃຫ້ເພື່ອບໍ່ໃຫ້ຄວາມຂີ້ຖີ່ມັນຄອບງຳຄວາມຄິດ, ຈະກໍ່ໃຫ້ໄປຍຶດໄປຖື ຄິດວ່າເປັນຂອງຕົນ, ເປັນຕົວເປັນຕົນຂອງຕົນ ຫຼື ຄິດດ້ວຍຄວາມຍິນດີຍິນຮ້າຍໃນວັດຖຸທານຕ່າງໆ. ສະນັ້ນ ເນີ້ຍຄືລັກສະນະ ສອງລັກສະນະນີ້ທີ່ເຮົາເຈາະລົງເລິກຂໍ້ຄວາມຂອງມັນນະ ກໍຈະມີຄວາມໝາຍໃນລັກສະນະເຊັ່ນນີ້ນະ. ສະນັ້ນເຈດຕະນາຈຶ່ງເປັນຈຸດສຳຄັນນະ ຈະໃຫ້ດ້ວຍສັດທາ ຫຼື ຈະໃຫ້ດ້ວຍປັນຍາກໍຕາມນະ ເຈດຕະນານີ້ຈະເປັນຕົວທີ່ສຳຄັນຫຼາຍ ຈະເປັນຕົວຊີ້ວັດວ່າເຮົາໃຫ້ດ້ວຍສັດທາ ຫຼື ເຮົາໃຫ້ດ້ວຍປັນຍາ ດັ່ງນີ້ເປັນຕົ້ນ. ສະນັ້ນ ໂຍມບາງທ່ານຖາມມາວ່າ ການທີ່ເຮົາມີຄວາມເຫຼື້ອມໃສ ແລະ ເຮົາເຊື່ອວ່າເຮົາໃຫ້ທານໃນພະອະລິຍະເຈົ້າທັງຫຼາຍຜູ້ທີ່ປະຕິບັດດີປະຕິບັດຊອບນີ້ນະເນາະ ແລ້ວການທີ່ເຮົາໃຫ້ທານເຊັ່ນນີ້ໄປແລ້ວນີ້ ຊື່ວ່າເຮົາໃຫ້ດ້ວຍປັນຍາບໍ່? ໂຕນີ້ຍາດໂຍມລອງສາມາດສັນນິຖານໄດ້ເລີຍວ່າເປັນການໃຫ້ແບບໃດ? ພໍສັນນິຖານໄດ້ບໍ່? ເຮົາຟັງກັນມາເມື່ອກີ້ນີ້ ພໍຈະສັນນິຖານໄດ້ບໍ່? ມີປັນຍາບໍ່? ຜູ້ອື່ນເດ? ພໍ່ຂາວບອກວ່າບໍ່ມີ ເຫັນບໍ່? ຄັນຖ້າຕັ້ງໃຈຟັງຈິງໆນີ້ ໄລ່ລຽງມາຕັ້ງແຕ່ຕົ້ນໃຫ້ລຽບຮ້ອຍແລ້ວ. ຄັນຖ້າໃສ່ໃຈຈິງໆນີ້ ຈະເຫັນໄດ້ວ່ານັ້ນຍັງຂາດປັນຍາ ຍັງຂາດປັນຍາ. ເພາະຈຸດສຳຄັນໄດ້ບອກໄປແລ້ວວ່າ ການໃຫ້ທານແບບມີປັນຍາ ເນັ້ນການສະຫຼະ ເນັ້ນການຝຶກຈິດ ເນັ້ນການລະມານະທິດຖິ ຄວາມຍຶດໝັ້ນຖືໝັ້ນໃນຕົນ ເປັນການບົ່ມອຸປະນິໄສ. ບໍ່ແມ່ນແຕ່ອາໄສຄວາມເຊື່ອ, ແຕ່ວ່າໃນຂະນະທີ່ໃຫ້ກໍຕ້ອງມີຄວາມເຊື່ອເໝືອນກັນ. ເຊື່ອຢູ່ແລ້ວແຫຼະວ່າກຳມີຜົນ, ສະນັ້ນພະພຸດທະເຈົ້າຈຶ່ງບອກວ່າຜູ້ມີປັນຍາຮອບຮູ້ ເຊື່ອກຳ ແລະ ຜົນຂອງກຳຈຶ່ງໃຫ້ທານ. ເຂົາມີປັນຍາ, ເຂົາຮູ້ຢູ່ແລ້ວວ່າທານມັນໃຫ້ຜົນແບບໃດ, ແຕ່ເຂົາບໍ່ໄດ້ຫວັງໃນຜົນຈຸດນັ້ນນະ. ເຂົາໃຫ້ເພື່ອບົ່ມອຸປະນິໄສຂອງຈິດ, ເພື່ອໃຫ້ຈິດມັນຄາຍຄວາມຍິນດີ, ຄາຍຄວາມຍຶດຕິດ, ຄາຍຄວາມຍຶດໝັ້ນຖືໝັ້ນໃນທານນັ້ນ. ນັ້ນຄືເປົ້າໝາຍຂອງເຂົານະ, ດັ່ງນີ້ເປັນຕົ້ນ. ສະນັ້ນ ພຽງແຄ່ນີ້ເນຍ ເຮົາສາມາດຂະຫຍາຍຄວາມມັນເອງໄດ້ເລີຍ. ເຮົາບໍ່ຈຳເປັນຈະຕ້ອງໄປຕັ້ງຄຳຖາມຕໍ່ໄປອີກວ່າ ລັກສະນະເຊັ່ນໃດ, ແບບໃດ, ແບບນີ້ໃຫ້ດ້ວຍສັດທາບໍ່, ແບບນີ້ໃຫ້ດ້ວຍປັນຍາບໍ່. ເຮົາສາມາດວິເຄາະດ້ວຍຕົວຂອງເຮົາເອງໄດ້ເລີຍວ່າ ລັກສະນະເຊັ່ນໃດໃຫ້ດ້ວຍສັດທາ ແລະ ໃຫ້ດ້ວຍປັນຍາ, ຈະໄລ່ລົງໄປຈົນເປັນເຖິງຂັ້ນງົມງາຍໄດ້ເລີຍລະເນາະ, ງົມງາຍໄດ້ເລີຍນະ. ສະນັ້ນ ລັກສະນະການໃຫ້ດ້ວຍສັດທາເນຍ ມັນຈະໃຫ້ແບບປຶ້ມໃຈ, ປຶ້ມໃຈ, ມີຄວາມເຄົາລົບ, ມີຄວາມເຫຼື້ອມໃສເນຍ, ເຫັນກະ ໂອ້ ຍິ້ມ, ມີຄວາມຜາສຸກນະ. ພະມາບ້ານມາເຮືອນ ມັນຈະຍິ້ມ, ມີຄວາມຜາສຸກນະ, ນະ. ແລ້ວກໍອາດມີຄວາມຄາດຫວັງ ບັດນີ້ ເລິກໆນະ, ຄູບາອາຈານມາກໍມີຄວາມສົມຫວັງ ກໍດີໃຈ, ຄູບາອາຈານບໍ່ມາ ບາງອົງກໍມີຄວາມຮູ້ສຶກຜິດຫວັງ, ແຕ່ວ່າກໍມີຄວາມເຊື່ອຕໍ່ຜົນຂອງກຳນະ ໃນການທີ່ຕົວເອງໄດ້ໃຫ້ໄປ, ແຕ່ຂາດປັນຍາ. ເຫັນບໍ່? ແຕ່ເຂົາດີໃຈໄດ໋ທີ່ໄດ້ໃຫ້, ໄດ້ມີຄວາມສຸກ, ໄດ້ມີຄວາມປາບປຶ້ມ, ໄດ້ມີຄວາມເຫຼື້ອມໃສ, ມີຄວາມເຄົາລົບ, ມີຄວາມສັດທາ, ເຊື່ອວ່າທີ່ຕົວເອງເຮັດເນຍເປັນກຳດີ, ນັ້ນຄືຖືກຕ້ອງແລ້ວ, ມັນຖືກຕ້ອງແລ້ວນະ, ເປັນຜົນນຳສຸກມາໃຫ້, ເປັນບຸນມາໃຫ້, ແຕ່ຍັງບໍ່ແມ່ນຈາຄະ. ເພາະຈາຄະມັນຕ້ອງລະຄວາມຕະໜີ່. ຢ່າລືມຄຳສັບນີ້ໃຫ້ດີເດີ. ຈາຄະຕ້ອງລະຄວາມຕະໜີ່. ການທີ່ຈາຄະຈະເປັນຈາຄະໄດ້, ຈາຄະແປວ່າສະຫຼະນະ, ສະຫຼະ. ຈາຄະທີ່ຈະເປັນຈາຄະໄດ້ ບໍ່ແມ່ນຈາຄະແຕ່ຊັບ ຫຼື ສິ່ງຂອງທີ່ຕົນເອງຫວງແຫນອອກໄປເທົ່ານັ້ນ. ຕ້ອງເປັນການຈາຄະມົນທິນຂອງຈິດດ້ວຍ. ມົນທິນຂອງຈິດດ້ວຍ. ເພາະບຸກຄົນທີ່ປະກອບດ້ວຍຈາຄະເນຍ ໃຈຂອງເຂົາຈະປາສະຈາກມົນທິນເລີຍນະ. ໃຫ້ຈຳຄີເວີດ ແລະ ຄວາມໝາຍຕົວນີ້ໄວ້ໃຫ້ດີເດີ. ບຸກຄົນທີ່ເຖິງພ້ອມດ້ວຍຈາຄະ ໃຈຈະປາສະຈາກມົນທິນ ຄືຄວາມຂີ້ຖີ່ເນາະ, ບໍ່ມີຄວາມຂີ້ຖີ່ຢູ່ຄອງເຮືອນ. ສະນັ້ນ ບຸກຄົນທີ່ໃຫ້ດ້ວຍປັນຍາເນຍ ເຂົາຈະຕາມລະນຶກຮູ້ວ່າ ສິ່ງທີ່ໃຫ້ນີ້ນະ ເປັນພຽງຂອງຊົ່ວຄາວ ແລະ ຕ້ອງໃຫ້ແບບບໍ່ມີຄວາມຍຶດຕິດ. ຄວາມສະຫງົບທີ່ເກີດຈາກການເຫັນຜົນຂອງມັນກໍຈະປາກົດຂຶ້ນ. ແຕ່ວ່າໃນຂະນະທີ່ເຂົາໃຫ້ເຊັ່ນນີ້ ຄວາມປຶ້ມໃຈເກີດບໍ່? ເກີດເໝືອນກັນ. ຄວາມເຄົາລົບເຂົາຍັງເຮັດບໍ່? ມີ. ຄວາມເຫຼື້ອມໃສຍັງມີບໍ່? ມີ. ເຂົາຮູ້ຜົນກຳ ແລະ ອານິສົງໃນການທີ່ໄດ້ຮັບຂອງມັນບໍ່? ຮູ້. ແຕ່ເຂົາກໍຮູ້ວ່າສິ່ງທັງຫຼາຍບໍ່ແນ່ ບໍ່ທ່ຽງ. ແມ່ນວັດຖຸທານກໍບໍ່ທ່ຽງ. ອັນສິ່ງທັງຫຼາຍ ອັນຂອງຄົນທັງຫຼາຍບໍ່ຄວນຍຶດໝັ້ນຖືໝັ້ນ ເປັນຕົ້ນ. ແລະ ທຸກຄັ້ງໃນການໃຫ້ກໍຈະໃຫ້ເຊັ່ນນີ້ ແລະ ທຸກຄັ້ງໃນການລະນຶກເຖິງທານ ເຂົາກໍລະນຶກເຊັ່ນນີ້ວ່າ ໂອ້ ເປັນລາບອັນປະເສີດແລ້ວ. ທີ່ເຮົາທັງຫຼາຍໄດ້ໃຫ້ທານດ້ວຍໃຈອັນປາສະຈາກມົນທິນຄືຄວາມຂີ້ຖີ່. ນີ້ ເຫັນບໍ່? ໄປລະນຶກເຖິງຈາຄະເດ້. ລະນຶກເຖິງຈິດຂອງຕົນໃນຂະນະທີ່ໄດ້ໃຫ້ນັ້ນວ່າ ໃຈຂອງເຮົາມັນປາສະຈາກຄວາມຂີ້ຖີ່ ໃນເຫຼົ່າສັດຜູ້ທີ່ຍັງມີຄວາມຂີ້ຖີ່ຫວງແຫນ, ຍັງມີຄວາມຫວັງຜົນ, ຍັງມີຄວາມຜູກພັນໃນຜົນ, ຍັງມຸ່ງຫວັງສັ່ງສົມບຸນ, ຍັງຫວັງຢາກຈະໄດ້ສຸຄະຕິເປັນທີ່ຕັ້ງນະ. ຊົນທັງຫຼາຍເຂົາເຈົ້າມີຄວາມຫວັງເຊັ່ນນັ້ນ. ດັ່ງນັ້ນ ເຂົາເຈົ້າເມື່ອຄິດໄດ້ວ່າເປັນລາບອັນປະເສີດແລ້ວນະ ທີ່ໄດ້ໃຫ້ທານດ້ວຍໃຈອັນປາສະຈາກມົນທິນຄືຄວາມທີ່ຢູ່ຂອງທ່ານເຊັ່ນນີ້ນະ. ເມື່ອລະນຶກເຖິງເຊັ່ນນີ້ປັບເນຍ ກໍເປັນການບົ່ມຈິດໃຫ້ໄປລະນຶກວ່າ ອັນທານມື້ເຊົ້າທີ່ໃຫ້ໄປເນຍ ມັນບໍ່ມີຄວາມໂລບໃດເກີດຂຶ້ນ, ບໍ່ມີຄວາມໂກດໃດ, ຍັງດ້ວຍເມດຕາ, ມີຈິດອະນຸເຄາະໃດ, ບໍ່ໄດ້ຍຶດຖືດ້ວຍຄວາມເປັນຕົວຕົນໃດນະ ນີ້ເປັນຕົ້ນ ເຫັນບໍ່? ສະນັ້ນເນຍ ຄືເມື່ອລະນຶກປັບ ມັນຈະກາຍເປັນຖານແຫ່ງການພາວະນາ, ເອົາຈາຄະທີ່ຕົວເອງໄດ້ສະຫຼະໄປມື້ເຊົ້ານີ້ ມາເປັນຖານແຫ່ງການພາວະນາຕໍ່, ເອີ້ນວ່າຈາຄານຸສະຕິພາວະນາ ເປັນບາດຖານໃນການປະຕິບັດ. ຕໍ່ມາແມ່ນອານິສົງນະ, ອານິສົງ ແລະກໍຜົນທີ່ໄດ້ຮັບຕອບແທນ. ອານິສົງ ແລະ ຜົນທີ່ໄດ້ຮັບຕອບແທນ. ບຸກຄົນທີ່ໃຫ້ດ້ວຍສັດທານີ້ເນາະ ຈະໄດ້ຮັບຜົນບຸນຢ່າງແນ່ນອນຕາມຄວາມເຊື່ອ ເປັນແຮງຜັກດັນໄປ. ບາງບຸກຄົນເດ້ ໃນພະສູດເພິ່ນໄດ້ບອກເອົາໄວ້ ມັນບອກວ່າໃຫ້ເພື່ອຫວັງສັ່ງສົມບຸນ ແລ້ວກໍຄິດວ່າ ອະທິຖານຈິດ ຈະເລີນຈິດ ຕັ້ງຈິດວ່າ ຂໍຕາຍໄປ ຂໍເຮົາຈົ່ງເຂົ້າເຖິງຄວາມເປັນສະຫາຍຂອງກະສັດຄະຫະບໍດີ ເສດຖີມະຫາສານ ກໍໄດ້ດັ່ງໃຈ. ເຫັນບໍ່? ບາງບຸກຄົນເຊື່ອວ່າ ຂ້າພະເຈົ້າຈະໄດ້ເປັນພະຍານາກ ເຊິ່ງມີຊັບຫຼາຍ, ຂ້າພະເຈົ້າຈະໄດ້ເກີດເປັນຄຸດ ໃນພື້ນຖານມັນມີຢູ່ເດ້. ເຂົາກໍຈະເລີນຈິດນັ້ນ ອະທິຖານຈິດນັ້ນ, ທຸກຄັ້ງທີ່ໃຫ້ທານກໍມີອາການອະທິຖານຈິດເຊັ່ນນີ້ຢູ່ສະເໝີ, ກໍໄດ້ຜົນຮັບ ໃນອະນາຄົດຂ້າງໜ້າກໍມີຜົນຮັບ. ຊ່ວຍສ້າງຄວາມສຳພັນ ແລະ ສັດທາໃນຊຸມຊົນເປັນທີ່ຕັ້ງນະ. ເຮົາກໍຈະສະໝັກສະໝານສາມັກຄີກັນ ປອງດອງກັນ ສ້າງຄວາມສຳພັນເປັນອັນໜຶ່ງອັນດຽວກັນ. ສະນັ້ນ ຜົນຕ່າງໆທີ່ໄດ້ຮັບຕາມທີ່ພະພຸດທະເຈົ້າເພິ່ນສອນໄວ້ ເຂົາໄດ້ຮັບແນ່ນອນ ຄືຍັງຄວາມເປັນຜູ້ມີອຸປະສັກມາກລົ້ນເປັນຕົ້ນ ຈັ່ງຊີ້ນະ ກໍມີ. ສະນັ້ນ ເມື່ອເວລາໃຫ້ດ້ວຍປັນຍາເດ ຜົນທີ່ໄດ້ຮັບຄືຫຍັງ? ຈິດມັນຈະລົດຄວາມໂລບລົງ, ມັນຈະເພີ່ມຄວາມຖືກຕ້ອງ, ເຮັດໃຫ້ເຮົາມີຄຸນນະພາບຂອງຈິດທີ່ສູງຂຶ້ນ, ສົ່ງຜົນໃນແງ່ການພັດທະນາປັນຍາ ແລະ ການຫຼຸດພົ້ນຢ່າງໄວວາໃນອະນາຄົດ. ເພາະເຮົາເຫັນຕາມເປັນຈິງນະ, ຢ່າລືມເດ້ ພະອະລິຍະທັງຫຼາຍເນຍ ເພິ່ນມີປັນຍາເດ້. ດັ່ງຜູ້ທີ່ຈະໃຫ້ທານຢ່າງແບບຈາຄະ ແບບປະກອບດ້ວຍຈາຄະຈິງໆ ຈະຕ້ອງມີປັນຍາຈິງໆເດ້, ບໍ່ຊັ້ນຈະເປັນໂສດາບັນບໍ່ໄດ້. ເພາະພະໂສດາບັນຈະຕ້ອງລະສັງໂຍດໄດ້ສາມຂໍ້ ແມ່ນບໍ່? ຄື ໜຶ່ງນະ ສັກກາຍະທິດຖິເນຍ ສິ່ງທັງປວງເປັນຕົນ ເປັນຂອງຕົນ ເປັນຕົວ ເປັນຕົນຂອງຕົນເນຍ ເຂົາຈະລະມັນໄດ້ໃນແງ່ມຸມຄວາມເຫັນນະ ແລ້ວເຂົາຈະໃຫ້ເພື່ອຍຶດຖືຍຶດຕິດເນຍ ເປັນໄປໄດ້ຍາກ. ແຕ່ວ່າອາການເຜີເຂົ້າມາຍຶດນີ້ມີບໍ່? ມີ ມີເດີ້. ຍັງຮ້ອງໄຫ້ ຍັງໂສກເສົ້າ ຍັງມີຄວາມສຸກ ຍັງມີຄວາມສະໜຸກສະໜານ ຍັງມີຄວາມມ່ວນຊື່ນເຮຮາ ແຕ່ສະຕິປັນຍາຈະເກີດຂຶ້ນ ແລະ ກັບມາອະທິຖານໂດຍໄວວ່າ ອັນໃດໆກໍບໍ່ແນ່. ສິ່ງທັງປວງບໍ່ທ່ຽງ, ນັ້ນເປັນບາດຖານໃນການພາວະນາຕໍ່. ເພາະສິ່ງທີ່ເຂົາຈະຕ້ອງປາລົບກໍຄືເຫັນສິ່ງທັງປວງບໍ່ທ່ຽງ ເປັນທຸກข์ ແລະ ເປັນອະນັດຕາ. ນັ້ນຄືຖານຂອງພະອະລິຍະທັງຫຼາຍນະ, ຂອງພະອະລິຍະທັງຫຼາຍນະ. ສະນັ້ນ ການໃຫ້ທານດ້ວຍສັດທາເນຍ ຖ້າບຸກຄົນໃດບໍ່ມີປັນຍາ ອາດຈະກາຍເປັນການໃຫ້ແບບພິທີກຳ ແບບຂາດການຮິ່ນຕອງ ຂາດການພິຈາລະນານະ, ຖ້າບໍ່ມີສັນຍາເຂົ້າໄປຮ່ວມເດ້. ເຊັ່ນ ເຂົາເຈົ້າບອກວ່າ ທ່ານມາຊື້ປີ້ບຸນນຳຂ້າພະເຈົ້າ ຈຳນວນ 1000 ບາດ ສາມາດເຮັດໃຫ້ປົດກຳໄປໄດ້ເທົ່ານີ້ສ່ວນ ເທົ່ານີ້ສ່ວນ, ແລ້ວຖ້າທ່ານຢາກຈະໄປເກີດໃນສະຫວັນ ທ່ານຈະຕ້ອງມາຊື້ໃຫ້ຈົບຄອດຈຳນວນນີ້, ຕົວຢ່າງເຊັ່ນ 10000 ບາດ, ກາຣັນຕີໄດ້ເລີຍວ່າທ່ານຈະໄປເທວະດາຊັ້ນຈາຕຸມແນ່ນອນ. ແຕ່ຖ້າທ່ານບໍ່ມີເງິນຈຳນວນ 10000 ບາດ, ທ່ານສາມາດຜ່ອນໄດ້ຈົນກວ່າຈະເຕັມງົບປະມານຂອງ 10000 ບາດນັ້ນ, ເອົາມາເດືອນລະ 1000 ບາດກໍໄດ້. ນີ້ເອີ້ນວ່າເປັນການສະສົມແຕ້ມບຸນນະ. ເຮົາກໍອາດຈະເຊື່ອ ແລ້ວກໍໃຫ້ໄປຂາດການພິຈາລະນາ. ຫຼືບາງຄົນເຂົາເຈົ້າບອກວ່າ ພວກເຂົາເຈົ້າຈົ່ງໄປຈັດພິທີນີ້ ເອົານີ້ມາຖວາຍ ເອົານັ້ນມາຖວາຍນະ ເຮັດລາດເງິນລາດຄຳ ຕົ້ນເງິນຕົ້ນຄຳ ອີ່ຫຍັງກໍແລ້ວແຕ່ ແລ້ວທ່ານຈະປະສົບຜົນສຳເລັດ ທ່ານຈະຄ້າຂາຍໄດ້ດີ ຫຼືເອົານີ້ໄປບູຊາ ແຕ່ທ່ານຕ້ອງບູຊານຳຂ້າພະເຈົ້າ ອົງໜຶ່ງເທົ່ານີ້ໝື່ນບາດ ອົງໜຶ່ງເທົ່ານີ້ໝື່ນບາດ. ສະໄໝຍຸກຈະຕຸຄາມລາມະເທບໂດ່ງດັງກໍ ໂອ້ ຄົນກໍແຫ່ກັນໄປມາກມາຍກ່າຍກອງແດ່ເນາະ 30,000 ບາດ 40,000 ບາດ ເປັນແສນ ອັບກັນຂຶ້ນໄປເລື້ອຍໆ. ພໍມາໝົດຍຸກຈະຕຸຄາມລາມະເທບ ກໍລູກເທບບາດນີ້ ລູກເທບກໍໂດ່ງດັງຂຶ້ນໄປ ຕຸກະຕາລູກເທບແຫ່ກັນໄປ. ຜູ້ທີ່ລວຍຄືໃຜບາດນີ້? ຜູ້ທີ່ໃຫ້ບູຊາ ຜູ້ທີ່ໃຫ້ບູຊານັ້ນເປັນຜູ້ລວຍນະ. ຕໍ່ມາບາດນີ້ເນາະ ຖ້າຫາກບຸກຄົນໃດກໍຕາມທີ່ບໍ່ເຫັນຈຸດອ່ອນຂອງການໃຫ້ແບບມີປັນຍາ ການໃຫ້ແບບມີປັນຍານີ້ມີຈຸດອ່ອນຢູ່ເດີ. ໜຶ່ງ ທ່ານຈະກາຍເປັນຄົນເຢັນຊາ ແນ ລະວັງໄອ້ຄວາມເຢັນຊາຕົວນີ້ໄວ້ເນາະ. ເຢັນຊາໄປຈົນຂະໜາດທີ່ອາດຈະເຮັດໃຫ້ທ່ານຂາດຄວາມເມດຕາຕໍ່ຜູ້ອື່ນ ຂາດຄວາມເອື້ອເຟື້ອຕໍ່ຜູ້ອື່ນໄປເລີຍ. ເພາະວ່າທ່ານບໍ່ຫວັງອີ່ຫຍັງ ໃຈຂອງທ່ານມັນຈະແບບປຸດໆໄປເລີຍນະ ຈັ່ງຊີ້ລະ ໄປເລີຍ ມັນຈະຂາດຄວາມເມດຕາ ຈະຂາດຄວາມເຫັນອົກເຫັນໃຈເນາະ. ໃຫ້ແຕ່ຝຶກໂດຍບໍ່ໃຫ້ມີຄວາມອົບອຸ່ນຂອງໃຈມັນປາກົດຂຶ້ນ ຕົວນີ້ກໍບໍ່ໄດ້. ສະນັ້ນຢ່າລືມ ຕ້ອງມີເມດຕາເຂົ້າມາປະສົມລົງດ້ວຍ. ຄຳເວົ້າກໍເປັນການໃຫ້ໄດ້ ເພາະການສົງເຄາະພະພຸດທະເຈົ້າເພິ່ນຈັດໄວ້ມີຢູ່ສີ່ຢ່າງ. ໜຶ່ງຄືວັດຖຸ ການໃຫ້, ສອງມາປິຍະວາຈາ ການກ່າວຖ້ອຍຄຳອັນເປັນທີ່ຮັກ ຄຳທີ່ມັນຊູໃຈນະ, ການປະພຶດປະໂຫຍດນະ, ການປະພຶດປະໂຫຍດ ເຮົາເນີ້ຍປະພຶດປະໂຫຍດໃຫ້ຜູ້ອື່ນກໍເປັນການໃຫ້ ທານເຫື່ອທານແຮງ ບໍ່ມີວັດຖຸສິ່ງຂອງດອກ ແຕ່ວ່າປະພຶດປະໂຫຍດໄດ້ນະ ແລ້ວກໍການໃຫ້ທຳມະເປັນທານຈັ່ງຊີ້ເປັນຕົ້ນເນາະ. ເຊິ່ງທັງໝົດເຫຼົ່ານີ້ນະກໍເປັນການໃຫ້ເໝືອນກັນ ເປັນການສະຫຼະເໝືອນກັນ. ຖ້າຫາກວ່າຈະໄປເຂົ້າໃຈວ່າໃຫ້ເພື່ອລະໃນທຸກໆຢ່າງ ແຕ່ຍັງມີຄວາມເຍີ້ຫຍິ່ງໃນປັນຍາ ສຳຄັນຕົນວ່າຕົນໃຫ້ບໍ່ມີອັດຕາ ຕ້ອງໃຫ້ແບບນີ້ນະ ຕົນໃຫ້ແບບນີ້ແລ້ວດີປະເສີດ ແລະ ຍິ່ງໃນຕົວເອງ ມີມານະເພີ່ມຂຶ້ນມາໃນໄອ້ຕົວປັນຍາທີ່ຕົວເອງໃຫ້ໄປ ຕົວນີ້ໃຫ້ລະວັງໄວ້. ເພາະຜູ້ທີ່ມີປັນຍາເພິ່ນຈະບໍ່ຍິ່ງໃນການໃຫ້ ຈະບໍ່ສຳຄັນວ່າສິ່ງທີ່ຕົວເອງໃຫ້ດີເລີດປະເສີດສີກວ່າຜູ້ໃດຜູ້ໜຶ່ງ ເພາະສິ່ງທີ່ເຮົາໃຫ້ ໃຫ້ເພື່ອຝຶກຕົນເອງ ບົ່ມຕົວເອງ ອົບຮົມຕົວເອງ. ການປະຕິບັດຕ້ອງເນັ້ນທີ່ຕົວເອງ ບໍ່ແມ່ນໄປຍົກຫູຊູຫາງ. ພໍເຂົ້າໃຈຄຳວ່າຍົກຫູຊູຫາງບໍ່? ຍົກຫູຊູຫາງ ຫູກະຕັ້ງ ຫາງກະຊີ້ ຈັ່ງຊີ້ເນາະ ແລ້ວກະສຳຄັນຕົນວ່າເດັ່ນ. ອັນນີ້ບໍ່ເອົາ. ອັນນີ້ຜູ້ໃດກໍຕາມທີ່ໃຫ້ທານແບບມີປັນຍາ ຈະມີຈຸດອ່ອນຈຸດນີ້ ໃຫ້ລະວັງໄວ້ນະ ໃຫ້ລະວັງໃນຈຸດນີ້ໄວ້. ຢ່າໄປສຳຄັນວ່າຕົວເອງເຮັດດີກວ່າໝູ່ ເຫັນໝູ່ເຮັດແບບບໍ່ມີປັນຍາແບບຕົວເອງເຮັດ ແລ້ວຊິບອກວ່າໝູ່ເຮັດບໍ່ຖືກ ບໍ່ດີ ບໍ່ຕ້ອງ ບໍ່ຄວນ ບໍ່ແມ່ນ. ບໍ່ແມ່ນໜ້າທີ່ຂອງທ່ານທີ່ຈະໄປວັດເກນຜູ້ອື່ນ ວ່າຜູ້ອື່ນດີຫຼືບໍ່ດີ ໄດ້ຫຼືບໍ່ໄດ້ນະ. ໜ້າທີ່ຂອງທ່ານຄືເບິ່ງຕົວເອງ ພັດທະນາຕົວເອງ ສຶກສາຕົວເອງ ຮອບຮູ້ຕົວເອງ ເອົາຈົນມັນບໍ່ມີຕົວເອງນະ ໄປເລື້ອຍໆ. ນັ້ນຄືທຳມະເດ້ນະ ເປັນຢ່າງນັ້ນເນາະ. ສະນັ້ນ ການໃຫ້ດ້ວຍສັດທານີ້ເນາະ ໃຫ້ເພາະເຫັນເປັນຜູ້ມີສັດທາ ມີໃຈເມດຕາ ມີເຈດຕະນາ ເພາະເຊື່ອໃນການໃຫ້ເນາະ ວ່າມັນຈະໄດ້ບຸນ ເປັນບຸນເປັນກຸສົນ. ແຕ່ການໃຫ້ດ້ວຍປັນຍານີ້ກໍຄືໃຫ້ເພາະເຫັນແລ້ວວ່າ ມັນບໍ່ມີສິ່ງໃດທີ່ແນ່ນອນ ແລະ ທ່ຽງແທ້ ແລະ ໃຫ້ເພາະລະຄວາມຂີ້ຖີ່ຂອງໃຈ ແລະ ເຫັນວ່າການໃຫ້ນີ້ມັນເປັນການຝຶກປ່ອຍວາງ. ອາດຈະໃຫ້ໃນຮູບແບບການບໍລິຈາກທານ ເປັນບໍລິຂານຕ່າງໆເລັກນ້ອຍ ໄລ່ໄປເລື້ອຍໆ ເອົາຈົນແບບເຮົາໃຫ້ແບບສິ່ງທີ່ໃຫ້ໄດ້ໂດຍຍາກ ສະຫຼະອຸປາທານ ສະຫຼະຄວາມຍຶດໝັ້ນຖືໝັ້ນ ກໍຄືກິເລດອອກຈາກໃຈໄປເລີຍເນາະ. ສະນັ້ນ ວິທີໃນການພັດທະນາທີ່ຈະໃຫ້ເຮົາໃຫ້ທານແບບທັງມີສັດທາ ແລະ ມີປັນຍາ ຈະຕ້ອງເຮັດຢ່າງໃດ? ນີ້ເວົ້າເລື່ອງຂັ້ນຕອນປະຕິບັດເດີ. ຖ້າຍາດໂຍມຕໍ່ໄປໃນພາຍພາກໜ້າ ຢາກຈະຝຶກຕົນເອງ ຢາກຈະຫຼໍ່ຫຼອມຕົວເອງ ໃຫ້ທານແບບມີສັດທາ ແລະ ມີປັນຍາ ຈະຕ້ອງເຮັດແບບໃດ? ລອງມາຕິດຕາມຮັບຟັງ. ຖືເອົາເປັນການຟັງໄວ້ ບໍ່ໄດ້ຖືເອົາວ່າຈິງໂດຍສ່ວນດຽວເດີ. ແຕ່ລະອົງ ແຕ່ລະທ່ານ ແຕ່ລະບຸກຄົນ ໃຫ້ຝຶກ ໃຫ້ ຫ້ຟັງ ໃຫ້ພິຈາລະນາແລ້ວພິຈາລະນາອີກເນາະ ແລ້ວຄ່ອຍເຊື່ອ ແລ້ວຄ່ອຍພິນິດພິຈາລະນາ ຮີມຕອງຕາມໄປດ້ວຍ ຢ່າຖືເອົາວ່າຈິງໂດຍສ່ວນດຽວ. ຟັງ ແລະ ພິນິດພິຈາລະນາໄປດ້ວຍເນາະ ຟັງ ແລະ ພິນິດພິຈາລະນາໄປດ້ວຍ. ໜຶ່ງ ກ່ອນໃຫ້ ມາຝຶກໄດ້ເດີ ກ່ອນໃຫ້ ຢຸດກ່ອນ ຕັ້ງເຈດຕະນາກ່ອນໃຫ້ນີ້ ຢຸດ ເບິ່ງລົມຫາຍໃຈ ຕັ້ງສະຕິເບິ່ງລົມຫາຍໃຈນະ ເຫັນລົມທີ່ກຳລັງເຂົ້າ ລົມທີ່ກຳລັງອອກ. ເມື່ອຕັ້ງເບິ່ງລົມຫາຍໃຈແລ້ວ ເຫັນພະມາແຕ່ໄກແລ້ວເດ້ເນາະ ບໍ່ແມ່ນມາຕັ້ງຕອນທີ່ພະມາເດ້ ຕອນພະມາແຕ່ໄກ ຍໍຂັນໃສ່ຫົວ ຕັ້ງຈິດເຈດຕະນາເບິ່ງລົມຫາຍໃຈ ຈັກສາມສີ່ລົມຫາຍໃຈແລ້ວ ສຳຫຼວດກວດກາເບິ່ງຈິດເບິ່ງໃຈຂອງຕົວເອງໃນຕອນນີ້ນະ ວ່າເປັນຫຍັງຕົວເອງຈຶ່ງຕ້ອງໃຫ້ທານໃນຕອນນີ້ ທີ່ກຳລັງມາໃຫ້ຕອນນີ້ເນຍ ເປັນຫຍັງຈຶ່ງຕ້ອງມາໃຫ້? ສັງເກດເບິ່ງໃຈຂອງຕົວເອງໃຫ້ດີເດີ. ໜຶ່ງ ໃຫ້ພິຈາລະນາເຊັ່ນນັ້ນ. ສອງ ບັດນີ້ເນາະ ລະບຸເຈດຕະນາທີ່ຊັດເຈນ. ຕັ້ງເຈດຕະນາທີ່ຊັດເຈນວ່າ ເວົ້າໃນໃຈເດີ ບໍ່ແມ່ນໄປເວົ້າອອກມາແບບໃຫ້ຄົນອື່ນເພິ່ນຮູ້ນຳ ບໍ່ຊັ້ນໃດເນາະ. ເວົ້າໃນໃຈວ່າ ຂ້າພະເຈົ້າຈະໃຫ້ດ້ວຍສັດທາ ໃຫ້ດ້ວຍປັນຍາ ແລະ ໃຫ້ດ້ວຍເມດຕາ. ຖ້າວ່າເມດຕາກໍຕ້ອງບໍ່ບຽດບຽນຜູ້ອື່ນ ແລະ ຕົວເອງແມ່ນບໍ່? ຕ້ອງຮັກຕົວເອງໄປດ້ວຍ. ສາມ ໃຫ້ດ້ວຍຈິດທີ່ມີເມດຕາ ແລະ ກໍມີປັນຍາ. ຂະນະທີ່ໃຫ້ນັ້ນໝາຍຄວາມວ່າຈະຕ້ອງນະ ເຫັນສິ່ງທັງປວງຕາມຄວາມເປັນຈິງນະ. ຕໍ່ມາໄດ້ນີ້ເດີ ເຫັນສິ່ງທັງປວງຕາມເປັນຈິງ. ບັດນີ້ ຕົວຢ່າງເຊັ່ນ ພິກຂຸຜູ້ທີ່ເພິ່ນກຳລັງຍ່າງມາທີ່ຈະມາຮັບທານ ຄວາມເປັນຈິງຂອງພິກຂຸນັ້ນຄືຫຍັງ? ທາດສີ່ ຂັນຫ້າ ອາຍະຕະນະ 12 ເຫັນບໍ່? ປະຕິດຈະສະມຸບບາດເປັນພຽງແຄ່ຮູບທຳນາມທຳ. ນີ້ຄືຄວາມຈິງເດ້ນີ້ເດ້. ແມ່ນໂຕເຮົາຜູ້ທີ່ໃຫ້ກໍເປັນພຽງແຄ່ທາດສີ່ ຂັນຫ້າ ອາຍະຕະນະ 12 ປະຕິດຈະສະມຸບບາດ ເປັນພຽງແຄ່ຮູບທຳນາມທຳ. ແມ່ນວັດຖຸທານທີ່ກຳລັງໃຫ້ໃນຕອນນີ້ ກໍເປັນພຽງທາດສີ່ຂັນຫ້າ, ແມ່ນແຜ່ນດິນທີ່ເຮົາຢຽບຢູ່ຕອນນີ້, ແມ່ນທ້ອງຟ້າ, ດິນຟ້າອາກາດ, ພູເຂົາ, ປ່າໄມ້ທີ່ແນມເຫັນ ເປັນພຽງແຄ່ຮູບທຳນາມທຳນະ, ເປັນພຽງແຄ່ທາດຕາມທຳມະຊາດເທົ່ານັ້ນ. ບໍ່ແມ່ນເຮົາ, ບໍ່ແມ່ນຂອງເຮົາ, ບໍ່ມີຕົວຕົນທີ່ຖາວອນທີ່ທ່ຽງແທ້. ເນຍ ຕັ້ງເຈດຕະນາເຫັນແບບນີ້ໄວ້ກ່ອນນີ້ເດີ. ຂັ້ນຕອນທີສາມນະ. ຂັ້ນຕອນທີສີ່ ບັດນີ້ໃຫ້ໄປ. ຫຼັງຈາກໃຫ້ໄປແລ້ວ ສະເຕັບທີສາມເມື່ອກີ້ແລ້ວກໍໄດ້ໃຫ້ໄປ. ຂັ້ນຕອນທີສີ່ກໍມາກວດສອບເບິ່ງຈິດຕົວເອງຄືນ. ຖາມໄປເບິ່ງວ່າຈິດມີຄວາມຮູ້ສຶກຈັ່ງໃດຫຼັງຈາກໃຫ້ໄປແລ້ວ. ກວດສອບເບິ່ງຄືນຫຼັງໃຫ້ໄປແລ້ວວ່າ ຄວາມໂລບມັນເກີດບໍ່? ຢາກໄດ້, ຢາກມີ, ຢາກດີ, ຢາກເດັ່ນ, ບັງບຸນບໍ່? ສັ່ງສົມບຸນບໍ່? ນະ. ໂທສະເກີດບໍ່? ຄວາມຮູ້ສຶກບໍ່ພໍໃຈ, ຄວາມຮູ້ສຶກນ້ອຍເນື້ອຕ່ຳໃຈ, ຄວາມຮູ້ສຶກລັງກຽດເກີດບໍ່? ໂມຫະ, ຄວາມຫຼົງເກີດບໍ່? ຫຼືວ່າມີປັນຍາແລ້ວ ເຫັນແຈ້ງແທງຕະຫຼອດຕາມຄວາມເປັນຈິງ? ມັນມີຄວາມຍຶດຕິດ ຫຼືມັນມີຄວາມພູມໃຈທີ່ໄດ້ໃຫ້? ບາດນີ້ ສັງເກດຕໍ່ມາ ມັນມີຄວາມພູມໃຈກໍຖືວ່າດີແລ້ວ. ຖ້າມີກໍໃຫ້ພິຈາລະນາຕໍ່ໄປເລື້ອຍໆເດີ. ຖ້າມັນມີມານະ, ມັນມີຄວາມໂລບ, ມັນມີອັດຕາ, ໃຫ້ວາງອັດຕານັ້ນລົງໃນຄວາມຄິດນັ້ນ, ໃນຂະນະທີ່ໃຫ້ໄປແລ້ວນັ້ນ. ໃຫ້ວາງອັດຕາລົງໄປ, ດັ່ງນີ້ເປັນຕົ້ນ. ລອງຝຶກໃຫ້ແບບນີ້ໄປເລື້ອຍໆ ຈັກ 7 ວັນຕິດ. ນີ້ຄືຈາຄະເດ້ນີ້ເດີ. ລອງຝຶກໃຫ້ໄປເລື້ອຍແບບນີ້ຈັກ 7 ມື້ຕິດຕໍ່ກັນ. ກ່ອນໃຫ້ທຳສາມສະເຕັບເລີຍເນາະ. ໃຫ້ເບິ່ງລົມຫາຍໃຈ, ຕັ້ງເຈດຕະນານະ, ກວດສອບໃຫ້ດີ. ສອງ ລະບຸເຈດຕະນາໃຫ້ດີ ວ່າເຮົາຈະໃຫ້ດ້ວຍຫຍັງ, ເປັນການບົ່ມຈິດໃຫ້ລະຄວາມໂລບໂກດຫຼົງ ແລະກໍໃຫ້ມີປັນຍາພິຈາລະນາເຫັນທັງຜູ້ຮັບຂອງທີ່ໃຫ້ ແລະກໍຜູ້ໃຫ້. ແລະຫຼັງໃຫ້ໄປແລ້ວ, ຕົວທີສີ່ ພິຈາລະນາກວດສອບເບິ່ງຈິດຂອງຕົວເອງນະ, ພິຈາລະນາກວດສອບເບິ່ງຈິດຂອງຕົວເອງ ວ່າທີ່ໃຫ້ໃນຕອນນີ້ນະ ມັນມີໂລພະ, ມັນມີໂທສະ, ມັນມີໂມຫະບໍ່? ເຊິ່ງເມື່ອເຮົາເຮັດເຊັ່ນນີ້ໄປເລື້ອຍໆແລ້ວເນຍເນາະ, ມື້ທີເຈັດລອງມາສັງເກດເບິ່ງວ່າມັນມີຫຍັງພັດທະນາຂຶ້ນມາບໍ່? ມັນມີຫຍັງທີ່ມັນປ່ຽນແປງໃນໃຈບໍ່? ນຖ້າມັນມີຫຍັງປ່ຽນແປງ ແລະ ມັນມີຫຍັງພັດທະນາ. ຕໍ່ມາຈຶ່ງເຮົາເລີ່ມມາເນາະ ໃຊ້ຄຳສັບບົດພາວະນາເລັກໆນ້ອຍໆນະ ບົດພາວະນາເລັກໆນ້ອຍໆ ກໍຄືຕົວຢ່າງເຊັ່ນ ຂ້າພະເຈົ້າຂໍການໃຫ້ທານໃນຄາວນີ້ເປັນໄປເພື່ອຄວາມເກື້ອກູນ ເພື່ອລະຕັນຫາເນາະ ເປັນການທ່ອງໄວ້ນະເນາະ ເພື່ອລະຄວາມໂລບ ເພື່ອລະຄວາມໂກດ ເພື່ອລະຄວາມຫຼົງ ເພື່ອລະອັດຕາຕົວຕົນ ເພື່ອລະຄວາມຍຶດໝັ້ນຖືໝັ້ນ ເພື່ອລະມົນທິນຂອງຈິດ ດັ່ງນີ້ເປັນຕົ້ນ. ຝຶກບອກມັນໄວ້ແບບນີ້ເລື້ອຍໆນະ ເລື້ອຍໆ ເລື້ອຍໆ ທຸກຄັ້ງທີ່ມັນຈະໃຫ້ ມັນຈະຈື່ໄດ້ວ່າເຮົາຕ້ອງໃຫ້ດ້ວຍເຈດຕະນາຫຍັງນະ ດ້ວຍເຈດຕະນາຫຍັງ. ເມື່ອຕ້ອງເລືອກລະຫວ່າງທັງສອງນະ ກໍແນະນຳວ່າໃຫ້ດ້ວຍປັນຍາດີກວ່າ. ລະຫວ່າງໃຫ້ດ້ວຍສັດທາກັບໃຫ້ດ້ວຍປັນຍາເນຍ ຖ້າຈຳເປັນຕ້ອງເລືອກ ແນະນຳວ່າໃຫ້ດ້ວຍປັນຍາດີກວ່າ. ແຕ່ວ່າມັນຕ້ອງປະກອບກັນ ສັດທາກັບປັນຍາກໍຕ້ອງປະກອບກັນເນາະ. ອັນນີ້ກໍຄືໃນແງ່ມຸມນະ ລັກສະນະການໃຫ້ທານແບບມີປັນຍາ ແລະ ກໍແບບມີສັດທານະ ທີ່ບໍ່ມີປັນຍາ ອັນນີ້ເປັນຕົ້ນ. ພໍດີ ອັນນ່າ ການໃຫ້ທານໂດຍການສ້າງວິຫານເນາະ ແລ້ວຕອນນີ້ຄືຕົວຢ່າງວ່າ ຄືຕອນນີ້ຢູ່ວັດຊຳປັກແຮດ ເພິ່ນກຳລັງປຸກສ້າງສາລາຟັງທຳແບບນີ້ ອັນນີ້ກໍຖືວ່າເປັນການສ້າງວິຫານບໍ່ຂະນ້ອຍ? ຖືກຕ້ອງ ເປັນການສ້າງວິຫານເລີຍແຫຼະເນາະ ອາດຈະເປັນວິຫານໃຫຍ່ເນາະ. ໂອ້ ໂດຍ ເປັນມະຫາວິຫານເລີຍແຫຼະເນາະ ໃນແງ່ມຸມການສ້າງສາລານັ້ນ ແລ້ວກໍໄດ້ຜົນມາກດ້ວຍເດ້ນັ້ນ ຜົນມາກມາຍເລີຍ. ໂອ້ ນີ້ເປັນໂອກາດດີຂອງທຸກໆຄົນທີ່ຈະໄດ້ຖວາຍທານໃນເລື່ອງນີ້ເລີຍເນາະຂະນ້ອຍ. ແມ່ນໆ ແບບດີເລີຍລະ ຄື ດີຫຼາຍໆ ວິບາກຜົນທີ່ຈະໄດ້ຮັບກໍຄືວ່າ ໃນອະນາຄົດຂ້າງໜ້າ ຖ້າທ່ານມີໂອກາດໄດ້ເກີດນີ້ ໂອກາດທີ່ທ່ານຈະເກີດໃນປາສາດສູງເລີຍ ຈະມີປາສາດທຸກຄັ້ງທີ່ເກີດນີ້ສູງຂະໜາດເລີຍນະ. ແຕ່ວ່າແນະນຳວ່າຕ້ອງໃຫ້ແບບມີປັນຍາດ້ວຍ. ເຮົາຮູ້ຢູ່ແລ້ວຜົນມັນອີ່ຫຍັງຕ່າງໆ ເຮົາມີສັດທາ ມີຄວາມເຫຼື້ອມໃສຈະໃຫ້ຢູ່ແລ້ວນະ ແຕ່ກໍເອົາປັນຍາເຂົ້າໄປດ້ວຍ ຈະດີຫຼາຍ ເພາະພະອະລິຍະທັງຫຼາຍເພິ່ນຈະໃຫ້ແບບມີປັນຍາກັນນະ. ໂດຍ ສາທຸຂະນ້ອຍ. ຍາດໂຍມມີຫຍັງເພີ່ມເຕີມບໍ່? ສົນທະນາກັນໄດ້ເນາະ. ໂດຍ ນ້ອມນະມັດສະການຂະນ້ອຍ. ຂະນ້ອຍຂໍໂອກາດ ຂໍອະນຸຍາດຖາມພັນເຕ. ຈະເລີນພອນ. ໂດຍ ໃນກໍລະນີທີ່ວ່າ ແມ່ນວ່າການໃຫ້ທານເນາະ ບາດນີ້ຄັນເຮົາຂົນຂວາຍກັນນີ້ເດ ຖືວ່າມັນຖືກຕ້ອງບໍ່ຂະນ້ອຍ? ການຂົນຂວາຍນະເປັນສິ່ງທີ່ຖືກຕ້ອງຢູ່. ໂດຍ ຊວນໝູ່ໄປເອົາບຸນ ຫຼືວ່າຊວນໝູ່ໄປທຳບຸນ ຂົນຂວາຍກັນຖືກ ແຕ່ວ່າການຂົນຂວາຍກໍພະຍາຍາມຢູ່ໃນຂອບເຂດທີ່ມັນເໝາະສົມ. ໂດຍ ແລະກໍຜູ້ທີ່ຖືກຂົນຂວາຍກັບຜູ້ຂົນຂວາຍກໍຕ້ອງໃຫ້ແບບມີປັນຍາ. ໂອ້ ໂດຍ ໂດຍ ຄືທຸກໆຢ່າງ ຄັນຖ້າມີປັນຍາຈະດີໝົດເດ້ ແຕ່ຖ້າຂາດປັນຍາປັບ ອັນນີ້ບໍ່ແນ່. ໂດຍ ນະ ໃຫ້ເຂົ້າໃຈປະມານນີ້ເນາະ. ໂດຍ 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 ຂອບໃຈພັນເຕທີ່ອະນຸເຄາະ. ໂອ້ ເຂົ້າໄດ້ລະບໍ່ມື້ນີ້ເຈົ້າ? ໂດຍ ຂະນ້ອຍໄປແປງໂທລະສັບ. ສາທຸ. ໂດຍ ຂະນ້ອຍ. ຜູ້ອື່ນມີຫຍັງເພີ່ມເຕີມບໍ່? ໂຍມໄດ້ຍິນໄດ້ຟັງກັນມາ ລັກສະນະການໃຫ້ທານແບບມີປັນຍາ ຫຼືວ່າການໃຫ້ທານແບບຈາຄະ ເພື່ອລະຄວາມຂີ້ຖີ່ ແລະ ລະຄວາມມົນທິນຂອງໃຈ ທີ່ບັນເຕໄດ້ຍົກຂຶ້ນມາອະທິບາຍໃຫ້ຟັງນີ້ ພໍເຂົ້າໃຈກັນຢູ່ບໍ່? ໂດຍ ພໍເຂົ້າໃຈຢູ່ພັນເຕ. ໂດຍ ພໍເຂົ້າໃຈຢູ່ພັນເຕ. ສາທຸ. ຄັນຖ້າບໍ່ມີຫຍັງເພີ່ມເຕີມ ກໍໜ້າຈະປະມານນີ້ເນາະ ໃນວັນນີ້. ກໍຂໍອະນຸໂມທະນານຳພວກເຮົານະ ໝົດທຸກທ່ານ ໝົດທຸກຄົນ ທັງທີ່ຢູ່ນີ້ ແລະ ກໍຢູ່ທາງບ້ານກັນ. ຫວັງວ່າເມື່ອຍາດໂຍມໄດ້ຍິນໄດ້ຟັງ ຄົງຈະພິຈາລະນາ ໃຄ່ຄວນລອງເອົາໄປຝຶກຕາມແບບທີ່ໄດ້ກ່າວກັນໄປ ຈັກ 7 ວັນ ກ່ອນໃຫ້ ຂະນະໃຫ້ ແລ້ວກໍກຳລັງໃຫ້ ຕາມທີ່ພະພຸດທະເຈົ້າຊົງສອນໃຫ້ດີໆເນາະ ຕາມຮູບແບບນັ້ນ. ກໍຂໍຈະເລີນພອນເນາະ.